འདུག། དེ་ཁོ་ཁྱེན་ད་ང་ཅེས་སི་ཊེཊ་ཧུཌ་ཏང་ཏང་མ་མེད། འོ་ཉམ་པོ་ཉམ་པོ་ UT with legislature status ཨང་ལ་དྭགས་ཏང་མ་མེད། 371ནི་ཀ་སྤེ་ར་ཏང་མ་ན་ཨབ་ཀམ་པྲོ་མའིས་བ་སིན་ཟེར་ཁན་ཙོགས་ཤིག་ཟེར་འདུག་ཞུ། ཨ་གར་ཀ་ཏོ་དུས་ཀ་ཏོ་ཡོད་པེ་ན་371ན་པེ་ལ་BJP ཨོ་ཕར་བེ་ནོད་པིན། སེན་ཊར་ཨིས་ཨོ་ཕར་བེ་ནོད་པིན། དེ་ཙ་ན་ཅ་མ་ལེ་དག་ས་དེ་ཅིག་ཏ་གོ་ད་འོ་དེ་ཅིག་ཊའིམ་སོང་ཆེ་ས་ཚ་སོང་འོར་དེང་ཀ་ཕི་མིས་ཀོར་བ་ནི་ཡ་ཏང་། བིསྨི་ལླཱ་ཧི་ར་ཧྨཱན་ནི་ར་ཧීམ། ཨས་ས་ལཱ་མུ་ཨ་ལའི་ཀུམ། ཇུ་ལེ། རྡེང་མ་ཇ་ག་དེན་ཏང་ནན་མེད་ཚན་མེད་ནན་པོ་དུག་དུག། ང་ཏང་ག་མར་ཏག་པ་ཡོད་ཀི་22མེ་ KDA ན་ LAB རི་པི་རེ་ཛེན་ཊེ་ཊིབ་སུན་སོང་སེ་ང་ཏི་མར་ཀ་ཟི་སར་ཀར་ནན་པོ་ཐུག་འོར་ཉམ་པོ་དེའང་ཨིན་པྲིན་སི་པལ་ཨེག་རི་མེནཊ་ཟེར་ཁན་ཅིག་སོང་ཟེར་ཟེར། འོར་ཨར་ཊི་ཀལ་371ནི་གང་སྤེ་ར་ཏང་ཟེར་ཟེར། དེ་རིང་བི་ཌི་ཡོ་དེ་ཕེ་ལ་ཅོས་སེ་ང་ཏང་མགྱོགས་སེ་གོན་དེན་ལ་ང་ཏི་ལེ་ཨེ་པེགས་བོ་ཌི་མེམ་བར་སག་ནང་ KDA ཀོ་ཅེར་མེན་ས་ཇཱད་ཀ་རི་ལི་ཕྱག་པོ་སང་ཀ་ཕི་མི་ཌི་ཡ་ནན་པོ་སྤེ་ར་ཏང་སེ་བ་ཟེ་བ་ང་ཏང་ཙམ་ཅིག་ང་ཏི་ཌོབ་ཙོ་ཏེ་ན། ལེ་ཀིན་ང་ཏི་སྐ་ཏི་ཀ་མེ་ཙུག་པ་ཀོ་ཤིཤ་པོ་བེད་ང་ཏི་ཀ་སྐ་ཏི་ཀ་དུན་གང་མ་ཅི་སོང་སིན་ཨར་ཊི་ཀལ་371ཅིན་སིགས་ཤེ་ཌུལ་ཅིན་སི་ཊེཊ་ཧུཌ་ཅིན་དག་ས་སིགས་ཤེ་ཌུལ་ན་སི་ཊེཊ་ཧུཌ་ཏི་ཀ་ང་ཏི་ལི་ཌར་རུན་དེ་ཀ་ན་ར་ཅི་བབ་སེ་371ནི་ཀ་ལེབ་སིན་ན་ཡ། སྐྱེ་ཏེ་371ནི་ཀ་ལེབ་སིན་ཟེར་ཅེས་པོ་ང་ཏི་བུ་ལིག་དི་བི་ཌི་ཡོ་ཌིས་ཀས་བེད་འོར་ཨ་ཁར་པེ་ཀ་ང་རི་བུ་ལིག་ཨེ་ན་ལི་སིས་ཤིག་ཡར་ཉམ་པོ་ཉམ་པོ་ཨིན་ཌི་ཡན་ཨེགས་པྲེས་སི་སང་ཁུན་ཏི་ཨོ་པི་ནི་ཡན་རི་བ་ཡན་བས་དུག། དུ་ནང་ཡན་ཏི་ཁེད་མད་ལ་ང་སྤྲོ་ཅུག་གེ། བི་ཌི་ཡོ་ཤུ་རུ་བ་བ་ཚེ་པེ་ལ་དེ་ནང་ཡན་ཏི་ཀ་ཞུ་བ་ཡན་ཏེས་དང་ངི་ཅེ་ནལ་པོ་སབ་སི་ཀ་རའིབ་ཀ་ཏོ་མ་བ་ཡོད་ན་ཅེ་ནལ་ལ་སབ་སི་ཀ་རའིབ་ཟ་རུར་བ་ཅ། ཨ་གར་ཀ་ཏོ་ཡན་ཏང་བི་ཌི་ཡོ་རྒྱལ་བ་ཀ་ཏོ་ཚོར་ན་ཆ་ན་ཡན་ཁྱི་མོ་ཊའིམ་མ་ལེན་མ་སི་ད་ང་ཏང་མུ་དེ་ཀ་ཡོང་ཇུ། སབ་སེ་ཅིས་ན། ཁར་སང་ཇ་ག་ཤམ་པོ་ན་ KDA ན་ LAB ཉིས་ཀས་ཨེག་པྲེས་ནོཊ་ཅིག་རི་ལིས་བས། དེ་པྲེས་ནོཊ་ཀ་ང་ཏེས་བུ་ལིག་དི་ཧན་ཏང་དེ་ཁོང་དེ་ན་ཟེར་དུག་པེ་ལེ་ཀ། Leh Apex Body and KDA today reached an in-principle understanding with the Government of India on restoring democracy in Ladakh. དེ་ཀ་ན་ཁོང་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཇེ་སེ་ཀི་371A FG ཀ་སྤེ་ར་ཏང་ཇེ་སེ་ཀི་དུན་ནཱ་ག་ལེནཌ་སི་ཀིམ་མི་ཛོ་རམ་ཡང་སོང་སེ་ཏང་ཟེར་རེ། ཆ་ན་ང་ཏང་སབ་སེ་པེ་ལ་ན་དུ་ཆུད་པ་རོ་ཞུ་ཀི་དི་ཨིན་པྲིན་སི་པལ་ཨན་ཌར་སི་ཊེན་ཌིང་པོ་ཅི་ཨིན་ཟེར་རེ། དི་ཨིན་པྲིན་སི་པལ་ཨན་ཌར་སི་ཊེན་ཌིང་མ་ལབ་པོ་ང་ཏིས་ཀ་ཏི་ཀ་ཨམ་བ་ཤན་ཀ་ཏོ་ཟེར་ན། པར་ཊི་ཉིས་ཇེ་སེ་ཀི་ང་ཏི་ལ་དྭགས་ཀི་པར་ཊི་ན་ཡུ་ནི་ཡན་ཨོཕ་ཨིན་ཌི་ཡ་གོ་ཝར་མེནཊ་ནི་ཉིས་ཀའང་ཨེག་ཀོན་སེན་ཤན་ཅིག་ཨེག་ཨེག་རི་མེནཊ་ཅིག་སོང་སིན་ཚུག་པ་ར་ཟི་སོང་སིན་ཚུག་མུ་དྡ་ཅིག་ཀ་སྤེ་ར་ཏང་མ། དིང་ཚག་པེ་དང་ར་ཟི་ཁོ་རང་མ་ཆ་བ་པིན་དེ་ང་ཏི་མ་ལབ་ལ་དྭགས་པ་ནི་ཟེར་ནོད་པིན་ང་ཅང་སིགས་ཤེ་ཌུལ་སི་ཊེཊ་ཧུཌ་རོ་ཤིན་ཁོང་ཟེར་ནོད་པིན་ཀི་བིལ་ཀུལ་ང་ཅག་དུས་ཏང་མ་ཉན་ཆ་མེད་ཟེར་རིན་ཅིག་ཧ་མེ་ཤ་ཊོག་སི་ཕེལ་ཆིན་ལོ་ཚ་པིན། ལེ་ཀིན་དེ་རི་སི་ཀ་ར་ཟི་སོང་སིན་ཚུག་ཆ་ན་དིང་ཚག་པེ་འོར་དོང་ཟེར་རིན་དུག། པྲོ་པོས་མ་ན་མ་བ་པིན་ 371 ཨར་ཊི་ཀལ་371 དི་རིང་ང་ཅང་པྲོ་པོས་བས་པ་དེ་ཀ་ང་ཅང་ར་ཟི་སོང་ཅི་ཏང་མ་སྤེ་ར་ཏང་མ་དང་དང་དུ་ཡོང་ང་མོང་མ་ཡིན་ཁོང་ཅང་ཨོ་ཕི་ཤལ་ལི་དང་དེའང་མི་ནཊས་ཨོཕ་མི་ཊིང་ཅན་ན་དང་དུ་ཀི་ལི་རེནས་དང་དེའང་མ་ཐོབ་པ་ཡིན། སིརཕ་སྤེ་ར་ཏང་མ་ར་ཟི་སོང་སིན་དེ་དེ་ཙོགས་ཤན་ཞུ་ཨ་གར་ཀ་ཏོ་ང་ཏེས་ང་ཏི་མི་སལ་ཅིག་ཀ་ཏོ་ལེན་ན་བག་སྟོན་ནི་ཕེ་ལ་བུ་ཚིག་ཏི་ཡ་ཆ་ན་བུ་མོན་སྤེ་ར་ཏང་མ་དང་ར་ཟི་སོང་སེ་དང་ཧ་ཟེར་རེ་ད་ན་ཟེར་རེ་ད། ཡ་དི་རི་ཡ་པོ་ན་རིན་ཐོ་ཙམ་ཇག་ཡེད་ཧ་ཞུ་མ་ཧ་ར་ཙམ་ཅི་ཇག་ཡེད་ཕ་ལན་ཕིས་ཏན་དེ་མང་མོ་ཆ་དེ་བུ་མོ་ལས་བ་ཅི་ན་མེ་ན་བུ་ཚ་ཅི་བ་ཅི་མི་བ་སོ་སོ་བིང་ཅི་ན་བག་སོན་བ་སེ་མ་ཀ་སུམ་ཀ་སུམ་མི་ང་ཏང་སྤེ་ར་མང་མོ་ཆ་དང་སིརཕ་བུ་མོ་ནི་སྤེ་ར་ཏང་མ་ར་ཟི་སོང་སིན་ཚུག་ང་ཏིས་ཀ་ཏེ་ཟེར་ན་དེ་ཙོགས་ལ་གོ་ཝར་མེནཊ་ཨོཕ་ཨིན་ཌི་ཡ་སྤེ་ར་ཏང་མ་ར་ཟི་ཡ་ན་ཁེས་པ་ན་ང་ཏི་ལ་དྭགས་རི་པྲེ་ཛེན་ཊེ་ཊིབ་སུ་ནང་སྤེ་ར་ཏང་མ་ར་ཟི་སོང་སིན་ཚུག་དིའུ་ནི་ཀ་ཆ་ན་ང་ཏང་དེ་ཡང་མེན་མུ་དེག་ཅི་ཐུན་དུ་ཇུ་ཟེར་བ་ན་དེ་གོན་དེ་ཨིན་ཌི་ཡན་ཨེགས་པྲེས་ཡང་ཡ་ན་ཁེས་པ་ན་ཨོ་པི་ནི་ཡན་པི་ཤི་ཁོང་བྲིས་སེ་ཚུག་དེ་ཡང་མེན་ཧའི་ལའིཊ་ཡན་ཏི་ཁེད་མད་ལ་ང་ཨ་རས་བེད་དེ་དུ་ཟེར་ཏེ། It also signals that the Ladakh civil society groups have agreed to compromise on their demands for Sixth Schedule. 371ནི་ཀ་སྤེ་ར་ཏང་མ་ན་ཨབ་ཀམ་པྲོ་མའིས་བ་སིན་ཟེར་ཁན་ཙོགས་ཤིག་ཟེར་དུ་ཞུ་ཡ་དེ་ཡང་ཀི་ལ་དྭགས་པ་ནི་སིགས་ཤེ་ཌུལ་ལི་ཀ་ཀམ་པྲོ་མའིས་བ་སེ་འགྲིག་པ་ནི་ཧིན་ཏེ་དུས་ཀ་ཏུ་མ་ཏང་ན་ང་ཅང་371ཡ་ན་བུ་ལིག་ཏོང་ཟེར་རེ། འོར་ཉམ་པོ་ཉམ་པོ་ཡོང་ཟེར་རེ་འདུག་ཀི། Sources said the government has refused to grant statehood or even UT with legislature status to Ladakh. གོ་ཝར་མེནཊ་སི་པུ་ར་བིལ་ཀུལ་དེ་ཀ་དེན་དས་བ་སིན་ཚུག་ཁོང་མ་ན་མ་ན་བ་སིན་ཚུག་དེ་ཁོ་ཁྱེན་ད་ང་ཅེས་སི་ཊེཊ་ཧུཌ་ཏང་ཏང་མ་མེད། འོར་ཉམ་པོ་ཉམ་པོ་ UT with legislature status ཨང་ལ་དྭགས་ཏང་མ་མེད་ཟེར་རེ་ཁོང་སོར་སི་ཨེག་ཀླེམ་བ་ཟུག་པ་དེ་ཨོ་ཕི་ཤལ་ཅང་མེན། ཁོང་སི་ཨེག་ཀླེམ་བ་ཟུག་དུག། ལེ་ཀིན་ཉམ་པོ་ཉམ་པོ་ང་ཏང་གོན་དེ་སི་པྲེས་སི་ཊེཊ་མེནཊ་པེ་ང་ཏང་དུང་ཐོང་ཡོད་ཀི། དེའུ་དེ་ཀ་ན་མ་ཏང་ཅི་ཟེར་བ་ན་Ladakh lacks revenue generation for statehood ཟེར་འདུག། ལ་དྭགས་ཅང་རེ་ཝེ་ནིའུ་ཇེ་ནེ་རེ་ཤན་ཅིག་པེ་ནེ་ཕི་ལ་ཧིན་དུ་སྟན་ཁུན་ཏི་ཡང་ན་ཧིན་དུ་སྟན་སར་ཀར་ལ་ཁོ་ཏང་ཆ་ཨེ་ཙ་རིག་སེན་ཊར་ལ་སི་ཊེཊ་ཁུན་ཏི་ཨན་དར་ང་ཏི་སི་ཊེཊ་སྤྲུལ་བི་ཕི་ལ་ང་ཏི་ནང་གོ་ལ་རེ་ཝེ་ནིའུ་ཇེ་ནེ་རེ་ཤན་ནི་ཅང་སོར་སི་ཞིག་མེད། དེ་ཕི་ལ་ལ་དྭགས་ཧ་ཌའི་རེཀ་སི་ཊེཊ་ཧུཌ་མ་ཏང་མ་ཡིན། འོར་ཉམ་པོ་ཉམ་པོ་དོང་ཟེར་འདུག་དེ་ཀི་ཨར་ཊི་ཀལ་371 ཨིས་བ་སེ་ཡ་ནི་ཁེས་པ་ན་དེ་སི་ཊེཊ་ཧུཌ་ཏི་ཏ་རཕ་ལ་ཁུ་ལེ་ཁུ་ལེ་ང་ཏང་ཀ་དམ་ཨ་གེ་བ་ཌེ་བ་ཅིན་ཌའི་རེཀ་སི་ཊེཊ་ཧུཌ་ཏང་ཆ་མེན་ཟེར་རེ། ཆ་ན་དེ་ཡང་སྤེ་ར་ཅིག་ཅིག་དུ་ཆིན་དུ་ཞུ་ཀི་ཨ་ཡ་ལ་དྭགས་པ་ནིས་ལ་དྭགས་ཀི་ང་ཏི་རེ་པི་རེ་ཛེན་ཊེ་ཊིབ་སུ་ནིས་སར་རེན་ཌར་བ་སེ་ན་སིགས་ཤེ་ཌུལ་ལི་ཀ་ན་ཡ་སི་ཊེཊ་ཧུཌ་ཏི་ཀ་ན་ཟེར་བ་ན་དེ་ང་ཏང་གོན་དེ་ས་ཇཱད་ཀར་གིལ་ལི་སང་མོལས་འོར་དེ་ཙོགས་ལ་ཚེ་རིང་ལག་རུག་ན་བསོད་ནམས་དབང་ཕྱུག་གི་འདི་ཁོང་གི་པྲེས་ཀོན་ཕ་རེནས་པེ་ན་ཡོད་ཚུག་གི་ཁོང་དེ་ན་མོལ་ལེན་འདུག་གི་དིང་ཚག་པེག་ང་ཏི་སི་ཊེཊ་ནེམ་པོ་སྤེ་ར་ཏང་ཙ་ན་ང་ཏང་ང་ཏི་ཌི་མཱནཌ་ནི་ཀ་ང་ཏི་འདི་སྤེ་ར་ནི་ཀ་བིལ་ཀུལ་ཁྲང་སེ་ལུས་ཁོང་སྤེ་ར་ཉན་མི་ང་ཏི་ཀོ་ཤིཤ་མ་ན་མ་བས། འོར་ཉམ་པོ་ཉམ་པོ་འོ་དོང་ཟེར་འདུག་གི་ཨ་གར་ཀ་ཏོ་དུས་ཀ་ཏོ་ཡོད་པེ་ན་371 ན་པེ་ལ་བི་ཇེ་པིས་ཨོ་ཕར་བེ་ནོད་པིན་སེན་ཊར་ཨིས་ཨོ་ཕར་བེ་ནོད་པིན་དེ་ཙ་ན་ཅ་མ་ལེ་དག་ས་དེ་ཚིག་ཏ་གོ་ད་འོ་དེ་ཚིག་ཊའིམ་སོང་ཆེ་ས་ཚལ་སོང་འོར་དེང་ཀ་ཕི་མིས་ཀོར་བ་ནི་ཏང་དེ་རྒྱབ་ན་ཅན་ཟེར་བ་ན་དེ་ས་ཝལ་པོན་དེ་འདུག། དིང་ཚག་པེག་ཨོ་ཕི་ཤལ་སི་ཊེཊ་མེན་ཡང་371 ང་ཅང་ཨོ་ཕར་མ་ན་མ་བས། ཨབ་ཌའི་ལོག་ཆ་ན་ཏ་རཕ་ཉིས་ཀ་ན་ཧ་ཅིན། ང་སྤེ་རིག་ཟེར་ན་ངི་སྤེ་ར་ངི་མུ་ཁ་ལིབ་པ་ཉན་མོ་ཤིན། ཁོ་སྤེ་རིག་ཟེར་ན་ཁོའི་མུ་ཁ་ལིབ་པའི་སྤེ་ར་ང་ས་ཉན་མོ་ཤིན། ཆ་ན་དེ་འདུག་ཟེར་ན་ཀི་དགོན་སྡེ་སག་པོའི་འུ་དུ་ཙོགས་ཝན་ཝེ་ཀོ་མིའུ་ནི་ཀེ་ཤན་ཅིག་ཙོགས་ཤིག་ཡོད་དེ། ང་ཅག་དུས་ཐུང་ཟེར་བ་དུན་ཁོང་དུས་ཏང་ཆ་མེན་ཟེར་བ་དུན་དེ་ནི་ཆོད་པ་དུན། ལེ་ཀིན་ད་རེ་ང་ཅག་ཁོང་ཟེར་ནི་སེན་ཊར་ཨིས་ང་ཅང་ཅི་ཨོ་ཕར་བེ་ཟེར་བ་ན་ཁོང་འདི་371 པི་ཀ་ང་ཏེས་སྤེ་ར་ཏང་ན་རྒྱལ་ཆ་འདུག། སྤེ་ར་ཏང་ཟེར་བ་ན་ནི་ད་རེ་ཁོང་ཟེར་ཚུགས་ང་ཏི་རེ་པི་རེ་ཛེན་ཊེ་ཊིབ་སུ་ནིས་ཅ་ལོ་ཁྲིག་ཧེ་ང་ཅང་ཌྲཕ་ཏོང་ཁྲིག་བ་སེ་བ་ཀེ་ད་བ་སེ་ང་ཏེས་འདི་ཀ་སྤེ་ར་ཏང་སེ་ལྟེད་ཨ་ཡ་དུས་ང་ཅང་རྒྱལ་བེག་ཆ་ཆ་འདུག་ག་ཡ་རྒྱལ་བེག་ཆ་ཆ་མི་འདུག་ཟེར་རེ། ཆ་ན་ང་ཏང་སིགས་ཤེ་ཌུལ་ན་ཨར་ཊི་ཀལ་371 ནི་བུ་ལིག་ཀམ་པེ་རི་ཛན་ཡང་ཡོང་ཇུ། དེའང་སིགས་ཤེ་ཌུལ་ཡང་ཅི་འདུག། ཨར་ཊི་ཀལ་371 ཡང་ཅི་འདུག་ཟེར་རེ་བུ་ལིག་བིལ་ཀུལ་ཤོརཊ་ཕོརམ་ཡང་། སབ་སེ་པེ་ལ་ན་སིགས་ཤེ་ཌུལ་དག་ས་ལ་གུ་སོང་སོ་ཏིན་ཚུགས་ཊྲའི་བལ་ཨེ་རི་ཡ་ས་གང་ཇེ་སེ་ཀི་ཨ་སམ་མེ་གྷ་ལ་ཡ་ཏྲི་པུ་ར་ན་མི་ཛོ་རམ་ཡང་སོང་སོ་ཏིན་ཚུགས། དེ་ཟོ་ག་ཨར་ཊི་ཀལ་371 སི་ཊེཊ་ས་གང་འདི་སི་ཊེཊ་ཇེ་སེ་ཀི་ནཱ་ག་ལེནཌ་མི་ཛོ་རམ་མ་ཧཱ་རཱཤ་ཊྲ་གུ་ཇུ་རཱཏ་མ་ནི་པུར་སི་ཀིམ། དེའང་ཨར་ཊི་ཀལ་371 ལ་གུ་སོང་སོང་ཚོ། ཨབ་དེའང་ཧར་ལ་གུ་ཆེ་ཧིསབ་ན་ A B C D འུ་དུ་ཙོགས་ལ་ཆེན་ཅིག་དག་ས་371A to 371J ཀ་ལེབ་སིན་ཟེར་ཟིན་འདུག། ཨབ་ལ་དྭགས་ཀ་ཏོ་ཆ་ན་ཀེ་ཡོང་ཅིན་ཟེར་ཟིན་འདུག། ཡང་ཞུ་བ་ཟ་ན་ཆ་ན་དེའང་ཅུས་ཏིན་ཚུགས་སབ་སེ་སྤེ་ཤལ་དེན་དའོ་སིགས་ཤེ་ཌུལ་ཡང་ Tribal Self Governance and Autonomy། སེལཕ་གོ་ཝར་ནེནས་དུ་ན་ཨོ་ཊོ་ནོ་མི་ཨ་ཟ་དི་ཡོད་ཏིན་ཚུགས་དུ་ན་རང་གོ་ཝར་མེནཊ་ཅོ་ན་འགྲིག་ཅ། དེ་ཡང་ཅང་སེན་ཊར་རི་ཅང་དེ་ཡང་མུ་དཱ་ཁ་ལད་མི་ཡོང་ཅ། འོར་དེ་ཟོ་ Special Protections for Particular States། ཨབ་དེ་ཡང་ཨར་ཊི་ཀལ་370 ཡང་སི་ཊེཊ་ཁ་ཅིག་ག་སྤེ་ཤལ་པྲོ་ཊེག་ཤན་ཏང་ཅ། རང་གོ་ཝར་མེནཊ་མི་ཅོ་ཅ། གོ་ཝར་ནེནས་མི་ཅོ་ཅ། རང་མར་ཀ་ཟི་སར་ཀར་རིས་ཡུ་ནི་ཡན་ནུ་ན་སྤེ་ཤལ་པྲོ་ཊེག་ཤན་རི་ཏང་ཅ། ཨར་ཊི་ཀལ་371 ནི་ཨན་དར་ཡོད་ཁན་ནི་ཏང་ལ། དེ་ཟོ་སིགས་ཤེ་ཌུལ་ནང་མ་ཚུགས་ Creates Autonomous District Councils with Legislative and Judicial Powers། སིགས་ཤེ་ཌུལ་ཡང་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ཅོ་ན་འགྲིག་ཅ། ཨོ་ཊོ་ནོ་མི་ཨོ་ཊོ་ནོ་མས་ཟེར་བ་ན་ཨ་ཟ་དི་ནེམ་པོ་རང་ག་ཙོགས་ཤིག་ཅོ་ན་འོ་དེ་ཡང་ལེ་ཇིས་ལེ་ཊིབ་ན་ཇུ་ཌི་ཤལ་པ་ཝར་ཉིས་ཀ་འོང་ཅ། ལེ་ཇིས་ལེ་ཅར་རང་ཅོ་ཉན་ཅ་འོར་ཇུ་ཌི་ཤ་རི་ཀའང་རང་གི་པ་ཝར་འོང་ཅ། དེ་ཙོགས་ལ་370 ཡང་ Give Special Constitutional Safeguards Depending on the States། དེ་ན་ཡང་ང་ཏི་ཡུ་ནི་ཡན་ནི་མར་ཀ་ཟི་སར་ཀར་རིས་ཨེག་སྤེ་ཤལ་ཡ་ནི་ཁེས་པ་ན་པྲོ་བི་ཞན་རིག་སེཕ་གཱརཌ་རིག་པྲོ་ཊེག་ཤན་ནི་ལོ་རིག་ཅོ་ཅ་ཀ་ཡིམ་བ་ཅ་ལ་གུ་བ་ཅ་དུ་སི་ཊེཊ་ཊུ་སི་ཊེཊ་ཡ་ནི་ཁེས་པ་ན་དུ་དེ་ན་ཆ་ཚུགས་ཌི་ཕར་ཆ་ཚུགས་མུཁ་ཏ་ལིབ་མུཁ་ཏ་ལིབ་ཡོང་མ་ཚུགས། ཆ་ན་ཨབ་སིགས་ཤེ་ཌུལ་ཡང་ Councils can make laws on lands, customs, forest, villages, administration, traditional courts and dispute resolution allowed. ཨབ་ཏོ་ཟེར་དེ་ཧར་ཅི་སི་ཀ་ ཀ་ནུན་ཡང་ཨིན་ནང་སའི་ཀ་ཨིན་ནང་ང་ཏི་རི་ཏི་རི་ཝ་ཅང་ཨིན་ནང་ཡ་ནི་ཁེས་པ་ན་ས་ཆ་ཏི་ཀ་ཨིན་ནང་ཇང་ག་ལ་ཙ་ཀ་ཨིན་ནང་ཡུལ་ཙ་ཀ་ཨིན་ནང་ང་ཏི་ཨེཌ་མི་ནིས་ཊྲེ་ཤན་ཙག་གི་ཀ་རང་ངི་ཧུ་ཀུ་མད་ཅོས་སེ་རང་ངི་རུལ་ནེ་ཅོ་ཉན་མ་ཚུགས། ཨི་ཝན་ཀི་ཊྲེ་ཌི་ཤ་ནལ་ཀོརཊས་ཡ་ནི་ཁེས་པ་དེ་ཙོགས་ལ་ཌིས་པིའུཊ་རི་ཛོ་ལུ་ཤན་ག་ཙོགས་ཊའིཔ་བི་དེ་ནིག་ཅོ་ན་ང་ཏི་ཇེ་སེ་ཀི་ང་ཏི་དག་ས་ཡོད་དེ་ཡ་ཤ་རི་ཡ་ལ་ཡོད་དེ་ཡ་ང་ཏི་ཨ་གར་ཀ་ཏོ་ཀ་རི་ལ་ང་ཏི་མུ་སུལ་མཱན་ནི་མི་སཱལ་ཀ་ཏོ་ཁུར་ན་ང་ཏི་ཡ་ནི་ཁེས་པ་ན་དི་ནི་ཧི་སཱབ་བི་ཀ་ག་ཙོགས་ཤིག་བ་སེ་ང་ཏི་སྐུ་ན་ཡ་ཕ་ལན་ཕི་ས་ནི་ཌིས་པིའུཊ་ཅི་ཆ་ན་དི་ཡང་ག་ཙོགས་ཊའིཔ་བི་ཀ་ནུན་ཅི་དུག་ཟེར་རེ་དུག་ང་ཏེས་ང་ཏི་ཌིས་ཊྲིཀ་གང་ལ་གུ་བ་ན་རིག་ཅིན་ཚུགས་པ་ཡ་ཆ་ན་ལེ་ཀིན་དི་ཡང་ཡོད་ཏིན་ཚུགས། Usually no separate autonomous councils. Separate autonomous council ཅིག་ཁ་ཤིག་མ་ན་ཡོང་ཡོང་པོ་ཐྲི་ཡོང་ཡོང་མ་ཚུགས། 371 ཡང་ཧར་དེན་ད་བ་ན་གོ་བར་ཡ་ནི་ཁེས་པ་ན་སེན་ཊྲལ་གོ་ཝར་མེནཊ་ཨིས་རུལ་བ་ཅ་ཨོར་ཁུན་ཏེས་ཌའི་རེག་ཤན་པོ་ཏང་ཅ་ལེ་ཀིན་ནུན་ཉམ་པོ་ཉམ་པོ་པྲོ་ཊེག་ཤན་རི་ཁ་ཅིག་ཏང་ཅ་དེ་ང་ཏང་ཟེར་ཏེ་ཀི་ཇོབ་བི་ཀ་ལེན་ནི་ཀ་ཡ་ནི་ཁེས་པ་ན་ཨའི་ཌེན་ཊི་ཊི་ཀ་ཁིན་ཏང་པྲོ་ཊེག་ཤན་ཏང་ཟེར་དེ་པྲོ་ཊེག་ཤན་ནུན་ང་ཏང་ཐོབ་ཅིན། ལེ་ཀིན་སིགས་ཤེ་ཌུལ་ལི་ཙོགས་ལ་པུ་ར་ཕུལ་ཨོ་ཊོ་ནོ་མི་ང་ཏང་ཐོབ་ཆ་མེད་ཚུགས། དེ་ཙོགས་ལ་ཊྲེ་ཌི་ཤ་ནལ་ཀོརཊས་ན་ཌིས་པིའུཊ་རི་ཛོ་ལུ་ཤན་ནི་དེན་དེ་ཡང་ limited or no such powers in most cases. མ་ན་ཀེས་མང་མེ་ཡང་མ་ན་པ་ཝར་ཅིག་མ་ན་ཡོང་མི་ཡོང་མ་ཚུགས་པ་ཨིན་ཙོགས་ལ་ང་ཏེས་ང་ཏི་ཀ་ནུན་ཅོ་ཆ་ཟེར་རེ། ཆ་ན་ང་ཏང་རྟག་པ་སུན་ཀི་སིགས་ཤེ་ཌུལ་ཨར་ཊི་ཀལ་ 371 པ་ཅིག་ཟ་ཅིག་སི་ཊྲོང་རིག་དུག་ཟེར། འོན་ཏེ་ང་ཏང་བསོད་ནམས་དབང་ཕྱུག་ས་རི་སང་ཁོ་རི་པྲེས་ཀོན་ཕ་རེནས་པ་བ་ཡན་པ་སྐྱི་དི་སིགས་ཤེ་ཌུལ་པོ་སི་ཊེཊ་ས་གང་ལ་གུ་བ་སིན་ཁ་ཅིག་ཁ་ཅིག་ང་ཏེས་ཟ་རེ་ཟེར། ལེ་ཀིན་དུ་ཡུ་ནི་ཡན་ཊེ་རི་ཊོ་རི་ཅེ་དང་ལ་གུ་མ་པ་ཨིན་ཨོར་དི་ཀོན་སི་ཊི་ཊུ་ཤནས་པོ་ཨ་ལག་པ་སེ་ཁོ་དི་ཅོ་ཅ་ཁོ་ན་ཨ་ལག་ཏ་རི་ཀ་ཀ་ཅོ་སིན་དུ་སི་རིབ་དུ་དེ་ཀོ་མུ་ནི་ཊི་ལ་གང་ལ་ཏང་སོ་ཏང་དུན་པྲོ་ཊེག་ཤན་ནི་ཕི་ལ་ཅོ་སིན་དུ་ལ་དྭགས་སི་ཕི་ལ་མེན་ཟེར་ཁན་ཙོགས་ཤིག་ཡང་ཟེར་རིན་དུག། ཆ་ན་ང་ཏང་པེ་ཧ་ལ་རྟག་པ་ཡོད་ཀི་ 2019 སི་རྒྱབ་ན་ན་ལ་དྭགས་ཀ་ཌི་མོ་ཀ་རེ་སི་མེད། དེ་ན་ཙོགས་ལ་ན་ལ་དྭགས་ཀ་ཇོབ་སི་ཀྱུ་རི་ཊི་མེད། ཨོར་ན་ལ་དྭགས་ཀ་ལེནཌ་ནི་ཡ་ཨའི་ཌེན་ཊི་ཊི་ཡང་ཅང་སི་ཀྱུ་རི་ཊི་མེད་ 2019 སི་རྒྱབ་ན། ཆ་ན་དག་སང་ཚག་པེ་ང་ཏི་ལ་དྭགས་ཀི་ལི་ཌར་ཡུན་ནི་སིགས་ཤེ་ཌུལ་སི་ཊེཊ་ཧུཌ་ཕི་ལ་ལེགས་སེ་ན་ཁ་ཏར་ནག་པ་སེ་ཨ་ཝཱཛ་ཨུ་ཐའི་བི་ནོ་ཏིན། ལེ་ཀིན་དག་ས་གོ་ཝར་མེནཊ་ནི་ཏེ་ཙ་ན་ལ་ག་ཏར་མ་ན་ང་ཅང་ཉན་ཆ་མེན། དུ་ཏང་ཆ་མེན་ཟེར་ནོ་ཏིན་ང་ཏི་ལ་དྭགས་པ་ནིས་བ་ལ་ག་ཏར་བ་སེ་དུ་ང་ཅང་རྒོ་ཤིན་སིགས་ཤེ་ཌུལ་རྒོ་ཤིན་སི་ཊེཊ་ཧུཌ་རྒོ་ཤིན་ཟེར་རིན་ཟེར་རིན་ནང་ཡོད་པིན། ཆ་ན་དག་ས་ཨེག་ཡ་ནི་ཁེས་པ་ན་སྤེ་ར་ཅིག་ག་ལེབ་སུན་ཚུ་ཁོང་ཌའི་ལོག་གི་ཀི་ང་ཅ་དུ་ཏང་ཟེར་མ་ན་གི་པེ་ཧ་ལ་ན་ང་ཏང་དི་མེ་མོ་རན་ཌམ་ཏོང་ཡན་ཏེ་ག་ཙོགས་ག་ཙོགས་ཤིག་ང་ཅང་ཏང་ཅིན་ཟེར་རེ་དི་རྒྱབ་པོ་ན་དང་དི་རྒྱབ་པོ་ན་ཀ་ཕི་ང་ཏང་དང་དི་ཡང་ཌིས་ཀ་ཤན་ཆ་ཟ་རུ་རི་དུག། ཨོར་དི་ལེནཌ་པྲོ་ཊེག་ཤན་ཇོབ་པྲོ་ཊེག་ཤན་ན་ང་ཏང་ལེགས་སེ་ན་ཟ་རུ་རི་དུག། ལེ་ཀིན་ང་ཏང་དུ་བ་པ་ཏ་བ་ཀི་ང་ཏང་ཨེ་ན་ནི་ཡུ་ནི་ཞིག་ཌོ་མི་སའིལ་ལོ་ཡོང་སེ་རྒྱབ་ན་ཡ་དེ་ཙོགས་ལ་དི་ཡུ་ནི་ཝར་སི་ཊི་ས་ག་ཡང་སི་ཊེཊ་རུལ་ཨེབ་ལའི་ན་མ་ན་ཧར་ཡུ་ནི་ཝར་སི་ཊི་ཆ་ཅིན་དེ་དི་རུལ་ཡོང་སེ་རྒྱབ་ནང་ད་རང་ལ་དྭགས་ཀི་ཨེ་ཇུ་ཀེ་ཊེཌ་ཡུཐ་ས་ད་རང་བིལ་ཀུལ་བེ་རོཛ་གར་ཡོད། ཧ་ལང་ཀི་ང་ཏི་དེ་ཡང་རོཛ་གར་རི་ཝ་སའིལ་ཡོད་དེ་རྒྱབ་ནང་ད་རང་བེ་རོཛ་གར་ཡོད། ད་རང་བ་ཧར་ན་ཊི་ཅར་ས་བ་ཧར་ན་པྲོ་ཕེ་སར་ས་ཁོང་ཅི་ཁོང་ས་བག་ཏང་ཅི་ནོད། ང་ཏི་ཊི་ཅར་ས་ང་ཏི་པྲོ་ཕེ་སར་ས་ང་ཏི་རི་སརཆ་སི་ཀོ་ལར་ས་དང་བིལ་ཀུལ་ཅང་མ་བ་དུག་སོ། ཆ་ན་དུས་ནི་ཀ་ང་ཏང་པྲོ་ཊེག་ཤན་ཅིག་ག་ཏེ་ཡོང་ན་ང་ཏང་རྒྱལ་བ་ཧ་ཆ་དུག། ལེ་ཀིན་ཡན་ཏེས་ཅི་ས་མེད་ཨ་ཡ་ང་ཏི་ལ་དྭགས་ཀི་དི་རི་པྲེ་ཛེན་ཊེ་ཊིབ་སུན་ཀོམ་པྲོ་མའིཛ་སོང་སི་ན་ཡ་ང་ཏང་སིགས་ཤེ་ཌུལ་ན་སི་ཊེཊ་ཧུཌ་ཕི་ལ་ང་ཏི་ལ་ཌའི་བིན་དུག་པོ་རུ་ཤི་ན་ཡ་ང་ཏང་ཧོང་ལེ་སོག་དི་ཙིག་མ་ན་ང་ཏི་ཙམ་ཙི་དེ་མིན་དུག། རྫ་ཞིག་ང་ཏང་གོ་ཝར་མེནཊ་ནེ་མོ་རྫ་ཞིག་སྤེ་ར་རིག་ཏང་སེ་ང་ཏི་ 371 ནི་ཀང་སྤེ་ར་ཏང་སེ་ང་ཏང་ཁྱོང་མ་ཉན་ཅིན་ཟེར་ཁན་ཙོགས་ཤིག། ཡན་ཏེས་ཅི་ས་མེད་ཡན་ཏེས་ཀ་མེནཊ་སེག་ཤན་ཡང་ཟ་རུར་བ་ཡན་པ་ཅ་དེ་ན་ནམ་བ་ཡན་ཏི་ཀི་ནེ་ཇ་ཟ་ལེ་ནེད་ཡ་ཞུ་ཁོ་ད་ན་རྩ་མ་ནི་ཕག་རན།